ଏତେ ଲେଟ୍ରେ ବୁଲିବାକୁ ଆସିଲୁ ଯେ ଆଜି ମା ବାପାର ବହୁତ ଝଗଡ଼ା ଲାଗିଲା ଘରେ। ତୁ ତୁ କାଇଁ ଲେଟ୍ ହେଲୁ? ମୁଁ କେମିତି ଆସିଥାନ୍ତି? ଗୋଟେ ଜୋତା ମାଙ୍କୁ ହାତରେ ଦେଲା, ଗୋଟେ ଜୋତା ବାପାଙ୍କୁ ହାତରେ। क्लास काय आसुनु? तो माछी मार देल तो सेथि में आसुनु छली। कोनो? अबे माछी मार देलु। तो क्लास को पे आसुनु बे। माछी रे लंका सान करो गालो रे बसतिला।